มาเลเซียก็มีมาลูกด้าเซนลูกชิงโอนาทองนักเสกคนนี้มาชิลาเกรกะกูไปเจ้าชนะทาราพีบีอะคูคามาเซนลูกมูเปียนเลซาเดนโบเปียนเซนเนวีพีเดโรมีมาปีบ้าลูกไก่วันสามมูลงานชิมยาอภัยจบM O E F มาตีอาบาร์เองมาเลเซียเป็นการนัดท้องนักเสกคนนี้มาชิลาเซชิเอเนมาตังเกอที่คอยอยู่ท่าเรือลูกสาวฮาวนิโกเปียนเลตแดนตูราเรือลูกสาวนิจังอันนี้ก็สาปีบ้ากาลูกด้าเซนลูกพ่ออัจจ์ข้อสาริโกลูกมาตังยาชิเทมาท้าวขันเจนชูยาจังMOEF มามาเลเซียลงงานคอมมิชชั่นอภัยข้องสาวอุซอมิมิงะซีเอ็นไอจะเดินทางนักอุปยาบาร์เองเชลูยลงงานจริงเนี่ยแต่สิ่งที่ไปสานก็ไม่เป็นมาพิจารณาจากอะไรลูกข้อสาริวิวาเรคันจาโรที่ลูกกำลังการสิ่งเดียวไอ้จากอะไรหาดีกูจนลูกก้าบ้ามันลูกก็เยอะชาเลยเดี๋ยวอยากที่จะใส่เงินสุดอ่ะอะไรอย่างเงี้ยไอ้ยานี่เป็นอะไรกูพยายามจะแต่ตอนดูบุคนอยู่เลยสุดที่ผมมาสิ่งเดียวที่ใส่เงินลูกแม่สิ่งเดียวจะเอาใจอะไรอย่างเงี้ยลูกชิ้นนี้ก็ถือว่ามาชิคชะตาเลยจนเราเมื่อมาอีกหนึ่งสิ่งเนี่ยพี่อาศัยตัวลูกจ่าเลยก็อะไรอยู่ตัดตันตัวมันละมันตัวล่าสุดก็เรามาตัดตันตัวลูกสาวลูกยาวีสุดที่จะช่วยยาตัววีตัดตันตัวเลยเราถือว่ามาลูกเด็กสาวสาวเนี่ยเท่าท่าเลยเราดูเตรียมฟูเนี่ยก็จะช่วยพัสดุตัดตันมือดีเลยฮาริตัดตันตัวไปยาราชีเลยจะช่วยเสียเตรียมเสียไปยาราชีเลยก็อะไรเรื่องนี้ยากมาเลเซียเนี่ยมาก็เป็นสิ่งที่สิ่งที่พี่ชอบมือเลยก็สัตว์เด็กลูกสาวมาพี่เด็กตัวจังအခုလိုမျိုးမြန်မာလုံသားတွေပြန်လဲဆင်းလို့နိုင်မှုလှုပ်ဆောင်နေတာဖြစ်ပါတယ်။တရားဝင်လိုင်စင်ရအေဂျင်စီ322ခုရှိပြီးအဲ့ဒီအေဂျင်စီတွေအားလုံးကမလေးရှားကိုတွားရောက်လုကင်ဖို့ရှောက်ထားနိုင်တယ်လို့လည်းသိရပါတယ်။သက်ဆိုင်ရာအလုပ်သူရှင်အလုပ်သမားအေဂျင်စီပေါ့နှစ်ဖက်လုံးရှိတဲ့မြန်မာမလေးရှားအေဂျင်စီအပေါင်းအစိုးရနှစ်ဖက်လာဒီလူဟောင်းတွေကိုပဲရင်ပြပြအောင်လုပ်မဲ့သဘောရှိတာပေါ့။ဘောမှာလည်းတန်းတိုးတာကမလေးရှားမှာနှစ်ပိုင်းလုပ်ထားတယ်။ဒီအဟောင်းတွေရဲ့တန်းတိုးပြီးတော့ဆင်းလွတ်တာကိုတပိုင်းအစ်စ်ကိုပြီးမှအတင်ထားမယ်ဆိုတဲ့ပုံမျိုးညင်ညာထားတာ။ကျော calling visa calling visa ကအန်ထရီ visa ကြာထားပြီးသားကြာထားပြီးသားဖြစ်တဲ့အတွက်ကြောင့်မလို့တို့ကြတော့ပြန်လျှောက်တယ်လို့မဟုတ်တတန်းတိုးယုံပဲအဲ့ဒီတတန်းတိုးမှုကိုတဦးလေးဝန်ဆောင်ကဟာစုစုပေါင်းအမေရိကန်ဒေါ်လာ150ကုန်ကျမှာဖြစ်ပြီးအခုခါမှာ covid ရှိမရှိ pcr နဲ့စစ်ဆေးရမယ်ကုန်ကျစိတ်ပါပေးဆောင်ရမှာဖြစ်တယ်လို့သူကဆက်ပြောပါတယ်လက်ရှိကာလမှာမလေးရှားကိုမိမိအစီအစဉ်နဲ့တည်တံ့တွားရောက်ပြီးအလုပ်လုပ်ကင်နေမှုတွေရှိကြောင်းလဲအလုပ်သမားညွှန်ကြားမှုဦးစီးဌာနရွှေပြောင်းလုပ်သားဌာနခွဲမှညင်ကြီးမှုတော့အေးမွန်စုက CNI သတင်းဌာနကိုပြောပါရယ်ကိုစီစဉ်ဆိုတာလေဟိုကိုဖတာကိုကိုဖတာကိုအလုပ်ရှင်နဲ့ဒါလိုက်ချိတ်ညာတော့ကျွန်တော်တို့စီလာကြတာအဲ့လိုဆရာဝန်တို့ engineer တို့အာနောက်တစ်ခါကျတော့ဟိုကလည်းပေါမောက်ခါတို့နောက်တစ်ခါကျတော့အေးဟို ASEAN ရုံးလေးမှာအလုပ်လုပ်တဲ့သူတို့အဲ့လိုမျိုးတွေလေအဲ့အဲ့ဒါကြီးအမတော် join ချင်လေအဲ့ဒါကြီးကတော့ agency နဲ့ချိတ်ချာမလို့ agency နဲ့ချိတ်ချာလို့လေဆိုတာကျတော့ဟိုတာမန်ဟိုဥစားတွေပေါ့ general worker လို့ခါမျိုးတွေဆိုရင်အမတို့ကဒီတိုင်းခွင့်မပြုဘူးလေ agency နဲ့မှတစ်ဆင့်ချိတ်ရတာအမတို့နဲ့မလေးရှားနဲ့ MOU မထိုးထားဘူးသူတို့ကနေမှခေါ်နေပြီးအဲ့အလုပ်ရှင်တွေက demand တွေပေးနေပြီးအလုပ်သမားဌာနကသူတို့ calling နေပြီးနေ visa တွေပေးနေပြီးအဲ့လိုမျိုးဆိုရင်သူတို့ agency တွေကိုချိတ်ပြီးတော့ agency ဒီအနေမှာအမတို့ဓမ္မနတ္တရတက်မှာပေါ့နော်မြန်မာနိုင်ငံဟာမလေးရှားနိုင်ငံနဲ့နှစ်နိုင်ငံသဘောတူစာချုပ် MOU မထိုးထားပေမဲ့လေမလေးရှားမှာအလုပ်သမားတန်အရာရှိရှိတဲ့အတွက်ကြောင့်သူကဓမ္မနတ္တရမှန်ကန်တယ်ဆိုပါကအလုပ်သမားဝင်ကြီးဌာနကိုတင်ပြီးဆေးလုခွင့်ပေးကြောင်းသူကဆက်ပြောပါတယ်မြန်မာနိုင်ငံသားတွေအနေနဲ့ပြည်ပနိုင်ငံကိုတွားရောက်အလုပ်လုပ်ကိုင်တဲ့အခါမှာပထမအများဆုံးဟာထိုင်းနိုင်ငံကိုဖြစ်ပြီးတော့ဒုတိယအများဆုံးဟာမလေးရှားနိုင်ငံဖြစ်ပါတယ်